ସେ ବଡ଼ ବଡ଼ ସେଲିବ୍ରିଟି ମାନେ ଆସିଥିଲେ। ଏଇଟା ରାଜଧାନୀ ଭୁବନେଶ୍ୱର ଦୁର୍ଗା ପୂଜାର ପ୍ରିପାରେସନ ଚାଲିଲାନ। ତ ଏଇଟା ହଉଛେ ରୂପାଲି ସ୍କୋୟାର ଦୁର୍ଗା ମଣ୍ଡପ। ଏଇଟା ଆଚାର୍ଯ୍ୟ ବିହାର ବସ୍ ଷ୍ଟପ୍ରେ ମୁଇଁ ବସ୍କେ ୱେଟ୍ କରିଛେ। ତ ଆଜି ଆମେ ଯାଉଛୁ ଗୋଟେ ଜାଗାକେ ଯେନ୍ଟାକି ପ୍ୟୋର ଭେଜ୍ ପୁରା ସାଇ ଭକ୍ତିଆବାଲା ରୋଲ୍ ମିଲ୍ସି, ଯେନ୍ଟାକି ଆମର ହାଉସିଂ ବୋର୍ଡ଼ ପାଖେ ଅଛେ। ପୁରା ପୁରା ହେଲ୍ଦି ଖାନା ପାଇବେ ଆର୍ ପୁରା ଇନଷ୍ଟାଣ୍ଟ। ଆପଣ ଇଛେନ୍ ଯଦି ଅର୍ଡ଼ର ଦେବେ ବେଲେ ଇଛେନ୍ 5 ମିନିଟ୍ରେ ରେଡ଼ି କରିପାରିଦେବା, ପୁରା ବହୁତ ଫାଷ୍ଟ କରିଦେ, ବଢ଼ିଆ ଲାଗେ। ଚାଲନ୍ ଯିମା, ଏଇଟା ହାଉସିଂ ବୋର୍ଡ଼ ମୋର ବସ୍ ବି ଦେଖନ୍ ପଚାଡ଼ା ହେଲାନ। 13 ନମ୍ବର ବସ୍ରେ ବସିକି ଯିମା। ମୋର ତ ପାସ୍ ଅଛେ, ମୋତେ ଆର କିଛି ପେମେଣ୍ଟ କରା ହେଲେ ପଡ଼େ। ମୁଇଁ ଆକ୍ଚୁଆଲି ଏଇଟା ବସ୍ରେ ବସିଲି ନ। ତ ଏଇଟା ଟିଟି ମ୍ୟାଡ଼ାମ୍ ଆମର ଗୋଟେ ମଧୁଆ ହୋଟେଲ ସାଙ୍ଗେ ରେକମେଣ୍ଡ କରିଛନ୍। ତ ଆର 2-3 ମିନିଟ୍ରେ ଆମେ ହାଉସିଂ ବୋର୍ଡ଼ ପହଞ୍ଚି ଯିମା। ଆପଣ ବି ପାରବେ ବେଲେ ଡେସ୍କ୍ରିପସନ୍ ରେ ଲିଙ୍କ ଲୋକେସନଟା ପିନ୍ କରିଦେବି, ତ ଆପଣ ଆସିପାରିବେ। ତ ଏଇଟା ଆପଣ ଆଚାର୍ଯ୍ୟ ଆଡ଼ ଆସିବେ ବୋଲେ ହାଉସିଂ ବୋର୍ଡ଼ରେ ଓହ୍ଲାବେ, ଆଉ ଏପଟେ ଆସିଲେ ହାଉସିଂ ବୋର୍ଡ଼ ଅଛେ ହେନେ ଏକା ଅଛେ, ହେନେ ଲାଗିକରି ଅଛେ ମ୍ୟୁନିସିପାଲିଟି ଷ୍ଟଲ୍ ମାନଙ୍କରେ ଚାଲୁନ ଦୋକାନ ଅଛେ, ଯେନ୍ଟାକି ସାଇ ଭକ୍ତିଆ ଗୋଟେ କରିଛେ। ତ ଭଲ ଲାଗ୍ସି, ଜଲ୍ଦି ବି ହେଇଯାଉଛି ଲାଗୁଛେ। ତ 5 ମିନିଟ୍ 15 ମିନିଟ୍ରେ ଗୋଟେ ଗୋଟେ ବସ୍ ଆସୁଛି ଏଇ ରୁଟ୍ରେ, 17 ଆର 13 ନମ୍ବର। ତ ଏ ନମ୍ବରରେ ଏଇନାରେ ଜଲ୍ଦି ଜଲ୍ଦି ବସ୍ ମିଳୁଛି, ତ ମୁଁ ଏଇନେ ଏକା ଆସିବା ଲାଗି ପ୍ରିଫର କରୁଛି। ତ ଅଟୋ ଆର ମିନି ବସ୍ ମାରନା, ଖାଲି ମୋ ବସ୍ ପାଞ୍ଚ ଗୋଟେ ଇୟର୍ଲି ବାଲା କରିଦେଇଛେ, ସେଦିନ ଆପଣ ଯେତେ ଥର ଆଇବେ ଯିବେ ଫ୍ରି, ଖାଲି 5 ଜାଗାର ପଡ଼ସି ବର୍ଷିକିଆ କରିଦିଆହେଇଛେ। ତ ଚାଲିଛି ଆର ଆମେ ଗୋଟେ ଏଇ ପୋଷ୍ଟର ଲାଗି ଗୋଟେ ବୁକିଂ କରିଥିଲୁ, ଯେନ୍ଟାକି ଏଇଟାର କଷ୍ଟ କେତେ ହେଇଛି ଆପଣ ମାନେ କମେଣ୍ଟରେ କହିଦେବନ୍। ଏଇଟା ଗୋଟେ ମାସର ଭଡ଼ା ଅଛେ 80,000 ଟଙ୍କା, ଯେନ୍ଟାକି ଆମର ମେନ୍ ରୋଡ଼୍କେ ଅଛେ ଭୁବନେଶ୍ୱର ଆମର କାହିଁକି ସେକ୍ରେଟେରିଏଟ୍ ରୋଡ଼୍ରେ। ତ ଏଇଟା ମାନେ ବହୁତ ଲଗେଇଛନ୍ ଆମର ବିଏମ୍ସି ବାଲେ, ଏଇଟା ଗୋଟେ ବିଜନେସ୍ ଚାଲିଛେ ଆରୁ। ହଁ ଗୋଟେ ଅବଭିଅସ୍ଲି ଫାଇନାନ୍ସିଆଲି ଗ୍ରୋ କରିବା ଲାଗି ଏଇଟା ମାନେ କରୁଛନ୍। ତ ଆମେ ଆପ୍ଲାଏ କରିଦେଲୁ ଯେ ସିକ୍ୟୁରିଟି ଡିପୋଜିଟ୍ 16,60,000 ଡିପୋଜିଟ୍ କରିବେ ଆରୁ ଗୋଟେ ମାସର ଭଡ଼ା ଚାଲବା। ତ ଯେତେବେଳେ ପଇସା ଯେତେବେଳେ ମନ୍ଥ ଏଣ୍ଡ ହେବା ଆପଣଙ୍କର ଆଡ଼୍ଟା କ୍ଲୋଜ୍ କରାହେବା, ଦେନ୍ ପଇସାଟା ସିକ୍ୟୁରିଟି ଡିପୋଜିଟ୍ଟା ୱିଡ୍ର ହେଇପାରବା। ତ ଏନ୍ତା ଏନ୍ତା କଣ୍ଡିସନ୍ ଥିଲା, ତ ଆମେ ସେବେ ତ ରିକ୍ୱାରମେଣ୍ଟ ନେଇ ନାଇଁ ଏବେ, ତ ରିକ୍ୱାରମେଣ୍ଟ ହେଲେ ଦେଖମା ଆଉ ବସ୍ତି ଯିମା। ଏଇଟା ହେଉଛି ଆମର ଜୟଦେବ ବିହାର ରୁଟ୍, କେତେ 12 ନମ୍ବର ବସ୍ରେ ତ ଯିମା ଆଉ, ଯାଇକରି ଚାଉମିନ୍ ମାନେ ଗୋଟେ ହେବା ହେଲା ବସ୍ତି ବସ୍ମା ଆରୁ। ନବୀନ ଆଜ୍ଞାର ଦେଶରେ ଚାଲିଛେ, ଏଇଟା ମାନେ ୱାର୍ଲଡ କପ୍ର ଆଡ଼ଭର୍ଟାଇଜମେଣ୍ଟ ଚାଲିଛେ, ଓମେନ୍ସ ହକି ୱାର୍ଲଡ କପ୍। ତ ଏନ୍ତା ଏନ୍ତା ବସ୍ ଷ୍ଟପ୍ ମାନେ ରହୁଛେ ଆଉ ମନ୍ଦିର ଗୋଟେ ଅଛେ। ତ ଆମର କାଣାକି ବାଲାଜି ଟେମ୍ପଲ, ତ ଭଲ ଲାଗ୍ସି ହେଲେ ହେଲେ ମୁଁ ସଣ୍ଡେ ଆଗରୁ ଆସିଥିଲି, ତ ଏବେ ଟିକେ ଏକ୍ଜାମ୍ ଟିକେ ଚାଲିଛି ବୋଲେ ମୁଁ ଟିକେ ଆସିନେ ପାରା। ତ
तो आज भी मैं ट्राए करके आवार लगे तो ईर्षा नहीं है आरे। तो आपण मान के वीडियो बालाजी टेम्पल रो दरकार हेले कमेंट रे कहन तो वीडियो रो बनावा जेनटा कि आम हॉकी वर्ल्ड कप हैसी सब वर्ष तो पैंडेमिक लाइन नहीं पारे तो ये हवा इतर तो देखमा जो थीमी बेले आमा देखी आओ आमर बालाजी टेम्पल बहुत बढ़िया लगसी तार प्रॉपर्टीटा बोलवा ले भल लगसी डिसिप्लिन लगसी। तो आपण मैंने भी आचर्य बिहार या फिर ज्योति बिहार अच्छा बोले विजिट मस्ट करन भल जाए प्रसाद प्रसिद्धि मिलवा का देखवा तो देख तो आपण मैंने वीडियो दरकार बोले गोटे कमेंट कर वीडियो बनामा है तार उपरे भीतर तो कैमरा अलाउ नहीं है फिर भी कर दो वीडियो आपण के देखा लगे जो जो बिहार जो फ्लाईओवर ट्राफिक लगी वायु टॉयलेट मैंने सब सब जंक्शन मान के देखा के मिलसी भुवनेश्वर सिटी भितर नाबा बोलते मुझे कहती कि मुझे जस्ट कहवा चाहूली कि देख वेस्टर्ण ओडार एत बड़ बड़ सेलिब्रिटी मैं थे आसी बहुत जिनिस अरेंजमेंट होता लेकिन समलपुर मैंने समलपुर लोग समलपुरी लोग मैंने तो इटा सेटा चांदी ढेकी बोले कहसन कटके मैने बोलिक तो आम समलपुरी मैंने एमती कटकिया भाई काम कर मुई एत एक्सपेक्टेसन नहीं थी तो किसी जिनिसा मुझे देख ली मत भल नहीं लगला कटकिया मान करवा कि समलपुरी भी हेयर लेंज के धरले न तो तुम्हें गोटे जिनिस के कर तो नहीं पार्बार बोले क्या है जे पॉइंट कर तुम ताके बदनाम कर तुम्हें तो हेटा करुच तो क्या है जे बदनाम कर तो कटकिया मैंने जिनटा कर सेटा से मैंने भी मुझे देखा मिलला आर डिसिप्लिन रो माने चेयरनार भी मैनेजमेंट ठीक नहीं थे हैला डिसिप्लिन काना कहते हैं हमारे समलपुरी उनके जोड़ा बिल्कुल नहीं ना हैला ठीक है जी। तो बाय बाय बेसी मुझे हेले ना मुझे गोटे समलपुरी है तो जेनटा खराब खराब तो कहमा एका जो आमर टा लुके कर रखले तो किसी नहीं है ढाबले नहीं है तो देखो एमेंट कि भल से करबे। तो वीडियो रे आपण मैंने जदि सेकेंड नुआखाई भेटघाट जो देखी देखी आसी तो कमेंट करन आर आपण एक्सपीरियंस शेयर करन कमेंट थी तो मुझे भी जानी पार्मी जे केंता केंता एज जी ठीक अच्छे बाय बाय एंड कर भल लगा लाइक कर शेयर कर सब्सक्राइब कर एमती स्वस्थ रह व्यस्त रह आम वीडियो के पूरा एंजॉय कर तो बाय बाय सी यू काले नेक्स्ट वीडियो में बाय बाय।